ହଁ, ଅଛି ଭିତରେ। ହାୟ। ମାକୁ ଦେଲୁ। ବେ ତ ଆଇକି ଦେଲୁ କେକ୍। ଆଇକି ଦେ। ମୁଁ କାଟିଦି, ସେ ଦେଇଦେବ। ଏବେ ଦେଇଛି, ଦେଇଛି, ଦେଇଛି। ଦେ, ସମସ୍ତଙ୍କୁ ଦିଅ। ସମସ୍ତଙ୍କୁ ଦିଅ। ଏଇଟା ଖୋଲି ଦେ। ଏ ସମସ୍ତଙ୍କୁ ଦିଅ। ଦଉଛି, ଦଉଛି। ଛୁଆ ଗୁଡ଼ାକ ସମସ୍ତଙ୍କୁ। ବେ କାଟି ଦେ ସାନୁ, ତୁ ରାଇଁ ରାଇଁ କାଟିକି ବାହାର କରନା, ସମସ୍ତଙ୍କୁ ଖଣ୍ଡ ଖଣ୍ଡ ଦେ। ବେଶୀ, ହଁ, ଛାଡ଼, ତୁ ପାରୁନୁ ଶୀଘ୍ର ଶୀଘ୍ର। ଶିକ୍ଷିତ ନାହିଁ, ଏଇଟା ଉଠା। ସମସ୍ତଙ୍କୁ ଖଣ୍ଡ ଖଣ୍ଡ ଦେବି ନା? ହଁ, ହଁ। ଦେଇଦେ। ଛୁଆକୁ ଟିକେ ଖୋଇଦିଅ ବେ। ହଁ, ଖୋଇ ଦଉଛି। ଏ ଛୋଟ ଛୁଆ ଗୁଡ଼ାକୁ ସାନ ସାନକା ଦେ। ଖାଆନ୍ତି, ଖା। ନାଇଁ, ନାଇଁ, ଏଇଗୁଡ଼ାକ ଆମେ ଖାଇବା ନା। ଏଇ ଗୋଲାପୀର ସେ ଇଏ ସବୁ ଖାଇବ, ହେ କିଛି ନାହିଁ। ସମସ୍ତଙ୍କୁ ଦିଅ। ଆଉ କିଏ କିଏ ପାଇନାହାନ୍ତି। ନିନ୍ଦି ଦବା କଥା। ଛୋଟ ଛୁଆ ଗୁଡ଼ାକୁ ବଡ଼ ବଡ଼ ସାନ ସାନ ଦିଅ, ବଡ଼ ଛୁଆ ଗୁଡ଼ାକୁ ବଡ଼ ବଡ଼ ଦିଅ। ଦିଅ ସମସ୍ତଙ୍କୁ। ହଁ, ମୋ ଉପରେ କାହିଁ ନେସିବୁ? ଦେ ଦେ, ଦେ ଦେ। ପଳେଇଗଲା, ଏନ୍ତା କିସ କରିବ? ଏଇଟା କରିବ ନା? ମତେ ଫୁଲ ସାଇଜର ଗୋଟେ କାଟିକି ଦେ ନା। ମତେ ସେଇ ସାଇଜ। ନେ, ତୁ ଗୋଟେ ନେ। ନିନି ଫୁଲ ଖାଇବ ତାର। ଫୁଲ।